ክርክር፣ ካርታ ራሳ ክርክር፣ ካርታ ራሳ ክርክር፣ ካርታ። ገበይ ሰኔት ንሕሬ፣ ካርታ መፋህመት ወዕሬ። ረበ ለሀበዩ፣ ካርታ ማና ጠቅሰበዩ። ማውዝ ዲበ ዴና፣ ካርታ ይኸው ታገሉኒ፣ ካርታ ሰምሰረት ታይሰኒ። ዕልም ዶል ልትወረስ፣ ካርታ ዔማት ኢትትከለስ። ስያሐት ሐዋላት፣ ካርታ ከሽከሽ ሊበል ማለት። እብ ዐቀል ንታሌ፣ ካርታ ዕሽት ውሕዋሌ። ዕዳይ ወስመያት፣ ካርታ ዔማት ለውቀት ወሐያት። ገሃዊ ወባካቱ፣ ካርታ መሓብር ወአድጋማቱ። አጽሙር ወጀኒቱ፣ ካርታ ረቢ ለርኤኒቱ። ሻማት ልብ ረሕመቱ፣ ካርታ ስራይ እግል አመቱ። ህጅክ ወጣዕሚቶ፣ ካርታ ትጉም ሐካኪቶ። ራሳ ክርክር፣ ካርታ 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 ራሳ ክርክር፣ ካርታ። መለይ እንተ ዮም ተወክና ኣተናፈስከ ዳሕና የለይከ? ፍቲ ተሸከ ሱክታ ተናፈኒ ሌት ሕብ ጠምር ገለ ሕብ። ኣሓ፣ ላ፣ ላ፣ መለይ ሰኒ እንዳግም ዓልና ማይ ባይ ሓዋላት ገበያ ፈቃድ ከብሉ ሄ ነዚ። ገበያ ፍቃድ ተኒት። ለውሃ ገበያት። ሓኑ ርእየከ ሸከ ሱክ ሻንጣታ እንዳረፍዓት። ከና፣ መና፣ ከና፣ መና ዶል ትብል፣ እንታመ ጀበት ኣቅጣርክ። ሓኑ ለነ ነምርተ ወላ ሓኑ ብዕደት ብካ? ኣይዋ፣ ሓኑ ልግረ ተምርተ። እላ ሓኑ ለገት ምን ገብእ በገ እክል እሊ ብዙሕ ይትአጀንን ሽወየ ወሰከት። ኣው ልብዕንቸ ረኣየ። ብዕንቸ ይርእየካ ምን ገብእ እንተ ፍቲ ይትአምር በህለት። ሐውለ ወላ ቁወተ። ያ ዛይድ፣ ወላሂ ሻማት ምን እል ወኬነት ልብካ ካን ሀብካው እግል ትትዓየን ትወግት ሕማም። በስ። ሕማም ይከ ከፎ ጋሕ ይለብለን። ስማኒ ሸከሱ፣ እንተ ምን ሻም ደሓን ኣለካ መስለኒ። ኣነ ወሻም ወፍቲ፣ ያኒ ክልኤ ገበይ ክምሰል ሕነ ክም መላኢከት ወሸይጣን ኩሉ ኩሉ ይትአምርና ለይጋ። ደሓንት፣ ዓመል ሓቴ ፍቲ ክማም ከም ገባ ተትከላኪን ግተጣመራካት። ላኪን እስክ መጻኒ ኣነ ሓይስ ምንከ። እዚ ዓለይካ ኣለ በስ ብዙሕ ምሽቁልና ኣጣልከኒ ከለይከኒ ዮጊ ሰራ። ሻይ ከሰ፣ እስቴ። ያ ከስተ ያ ክማለከ ያ። እስቴ ያ። ብጣሪ ሓኒ ብጣሪ። ኣኸ ብጣሪ። ሓኒ ሓተ ዶል ስምዒኒ ብጣሪ ምትገቢ። እንተ ሚት ኩል ዶል ከርፈኒ። ከሓኑ ብጣሪ ትብለኒ ምት ሓዘቸሌካ። ወላ ሓኑ ኣውዕል ቤለውካ። ሓኑ ኣነ ኩል ዶል እብለኪ ተከልመት ግዲ በረክባ ባጥረክለ። ዮማ ክትበለኒ ታቱ። ኣይዋ፣ ኣነ እምበል ሓኑ። ኩሉ ለከሊማት በደ ምን ሄታ ሓተ ሌጣ ተርታርፈት ግል የለት። ንስየ ምን ያለ ይቀል። ነፈር ዶል ረክበና ሓኑ። እጋንሖ፣ ጋንሓኒ፣ እጋንሖ፣ ጋንሓኒ። ሓራ ውህቱል ሓድገኒ፣ ኣው ኣነ ሓድግ። በጋ ዓደድ እላሕ ቆብጋብን ሌካ፣ ረብል ነጀይና ምንከ። ነጀላ ትግል ክለን ነጅ። ኣዘ ስማዕኒ ዛይድ፣ ገበይ እንደይታ ትራይም፣ እግለ ግቲበል ሓዘ ሌካ ኣምራማ ሰበት ሌና በለ ምንከ። ሓኑ ኣነ ብህገ ይቃድር ኣብ ሽዕር በለ ግልግ። እበ ለሓዘካ በለ በስ። ሓኑ ሕጀ ግል ኢበለኪ ልብየ ጌሰ ወገርበ ምስልኪ። ዶል መርሓር እንዳ ዓረየኪ፣ ወዶል ድማ እንዳ ትመጣወረኪ፣ ወዶል ዲገለብ እንዳ ሄርር ምስልኪ። ውልበ ልበ ኣለ ሓደየኪ። ግልቲ መኒኒ ቃትለቸ ለየኪ ሓኑ፣ ቃትለቸ ለየኪ። ያ ስማዕ፣ ኣነ ድማኔ ወዲ ገለበ ኣልባ ብረይ ለይኮኒ። ወልብካ ሄ ንታሕ ለሰጥያትካለ። ኣንስጠቸ? ይሃላኒ። ሃላ እንታ ድሰንሕ ዘይ። ይሃላኒ ብለክ ለየኪ። ሃላ ሰንሕ ዘይ ብለካ ለይኮን። ያ ኸላ ወለት ኣነ ሸሉት ሓበያ። ይፋልካ፣ ይፋልካ ዛይድ። ወለት ብሸሉት ይትባጥር። ክምት ባጠር ኣምክሜ። እብ ሕላይ ወሰናቃይ ወኣትሓላይ በጥር ጠያቡ። ካን ሓለግ ላይ ኣልከደ። ልሳዕ በድሪ ዓለይክ፣ እዜመ ሕሌ። ኣፋን ኩለ ያ፣ ከም ወላ። ረቢ ኖስከሌ ከም እለ ስቴት ለበውን በይን ላቱ ረቢ ምነን ነጀይኒ። ያ ረቢ ወሮ ጅማዕተ። ሰላም ዓለይኩም ዓድሪሻይ። መርሐባ ዓለይኩም ወሰላም። ሓሎ፣ ኣኽባርኪ? ዓፍየትኩም እምበይቼ። ተማም፣ ኣርሕቢ፣ ኣርሕቢ። ወላሂ ተእምኒኒኒ፣ እብ ልቤ ፋቅደትካ ዓርኩ። ሰናይ ተፍቀደክ መንባየቲ። እላ ቡን ሐበትካ ዐለት ዲባ። ክልአ ሐበትማ ትግባእ እንቲዲ። ሰለአስማ ልግባእ እንቲዲ። ምነ ህግያ ቀዳምያ ሚ ተአፍግሪና። እባ እንጌቱ፣ ሕና እምበል ቀሸን ሕና። ስር ወግንን ቀዳምያም ቶም። ሰኒ ህሌኪ። እዘ እንቲ እም ፋቅደች ዐልኪ ትብሊ? ክል ይበለኪ ተንድሐዘ። እም ፋቅደች ዐልኪ። ፋቅደትኪ ሌጠ ዐልኮ። አምረትኩ ሌከ አምረትኩ በስ። አነ እዛ ምን እብለኪ? ወአና ይደግመኪ። ወአና ዲ ሳልሰይት ምን አትዓረየኪ። ናይ ዛይድ ላቱ አዘሙ ምኑ። እቱ ተአዝሙ ምኑ። ኩሉ ብሓክ ትፍል ግባእ ልብል ገአ። ሚ ትሓክ ወትፍል ቡል ይሄኒ። ብጣሪ እፈቴኪ እምበል እፈቴኪ ትብል ህግያ። ኩሉ በዳ ምንየ ልብል። ጀርሰኒ ገአ። እበ እንተ ትወድይተ ህሌኪ ላመ ሐቴ ኢትብደ ምኑ ፍርህ ሌጠ። እተ ላቱ ዲማ ኢትበደ ምኑ። ስምዒኒ ሐኑ ሕቼ፣ እንቲ ልዛይ ትፈትዩ? ሰልማ ሕቼ፣ እብ ኩሉ ለልብየ እፈትዩ። ያ ሰላም፣ ከሐቆ ትፈትዩ? እግልሚ ሐቢቢ፣ ፈታየ፣ መንባየ፣ ሐዘወቼ እንደ ትበይ፣ እብ ክልኤ እዴኪ ክብት ኢተእቢሉ። እንተ አማንኪ ቱ፣ ሻም ረከብኪ ከተሀርቢ ምን ህሌኪ። አዳም ብዕድ እንደ ሐዘ ራክቢ ይላ። ደሐን ቱ ሰልማ ሕቼ፣ እሊ ኩሉ ለእግሉ ትብሊ ጸናሕኪ፣ ምን ልብየ እብ ከርሸ እብሉተ። ያ፣ ከርስዬ መሉ ርኢ ሕሻኪ። ደሐን ቱ። ፍትዬ አምዕላ ከምሰል ተመት፣ ምን ከርሼ አምዕል ሐተ በለም ግቲ በልቱ። አዜ ድላላ። እግልሚ ሐናን። አና ምነ እግሎም አምር፣ አስራር መስተቅበልዬ ኩሉ በርበርኮ ምኖም። ኦሮ ላኪን አቁድ ዲብ ህለ። እግሉ እንደ በርበርኮ፣ አነ ወዛይድ ሐተ እግል ንግባእ እንሻአላህ። ጀላ ጀላሉ። መስተቅበልመ አስራር ወሕሻኪ። እለ ሕነ አምራማ ይዐልና። ሰብር ዐለይኪ። አዜመ አንተባህኪ እግሉ ምን ገብእ፣ እብ ኩሎማ ሚ ገብእ እብ ሰሮ ልትዓረቅ ቀድሩ። ዬ ሌሎይ፣ ናይ ናዲ 10 ዶል ተዓቀደ ወላ ኢትበርበር ሐኒ ሕቼ። እንተ ዐለይከ አላ ያኺ ክል ዶለት እብ እለ አተ ገበያ ትብል ከፎ ተአካድከ ምነ አላ? ያኺ አላ አተ ገበያ ሼከ ሱግ። አነ ክትረት ማ እፈትየ ገበያ እደም ምነ ምንካ ሐወጅበ ጨጋረ ከምቱ ምን ትብለኒ አስእለካ ቱ። ላኢላሃ ኢለላህ። መለ እንተ አዜመ ቀጥቀጥ እንደ ትብል ክምሰል እላ መጽአታ ከም ገይግ ትትዓወት ኢኮን ስበት ያኺ። አሃ ሰበትከ ሃ። አይዋ። አዘ ክእነ ሳብት ዲብ እንተ ሳብተት ህግየ ተሃገየ ዐለይከ አላ ዮመተ ራይሐኒ። ህታ እኮ መጠተኒ ላቱ እግል ተሐረክ ታነ። አካ እንተ ተሐረከ ሌከ። ኢትበጥር እግል የተሐልፈኒ። ከእለ አዳም ኢኮን ባቡር ተበለና፣ አነ ሸቅልዬ ምን ኢተዐጥለኒ ማ ያ ሐቢቢ። እለ ባቡር ለሐይስ ምና ያኸ። ባቡር ርኤከ ሼከ ሱግ። ባንዴረት ቀያሕ ዶል ጣቤጥ እግሉ። ፈራና ሀለ ቀደምዬ ልብል ከበጥር ጠዋሊ። ሚ ቱ ፈራና ልቡለ? ፈራና በህለት፣ እት ቀጥተ ገበዩ አው ሖጣ አው እመን ሀለ በህለት። ዛይድ፣ እንታመ ሐቆ በጥረት አቤት እግልከ፣ ፈራና ሀለ ቀደምዬ እግል ቲብረ ባንዴረት ቀያሕ ጽበጥ እግለከ። ያኸ ለምስል ባንዴረቸ ወኖሸት ከይደኒ ከትሐልፍ ሼከ ሱግ እብለከ ኢሌኮ። ዮመቴ በስ ራይሐኒ። ሌ ሀተ እንደ ገብአከ ፈርከ ጠዋሊ ርከቦ ተሃገየ። ጊስ። በስ ተዓወት አይወ። ጊስ ያኸ ዐለይከ አላ ጊስ፣ ጊስ። ጊስ፣ አነ ሌ ሀተ እንደ ገብአከ ተሐብዐካ ቱ። የላ። ጊስ ያኸ ዐለይከ አላ ጊስ ያ። ጊስ፣ ጊስ፣ አብሽር፣ አብሽር። ርኤከ ሌኮ በስ አብሽር። ያ ረቢ ሰክረ እግል ሐሰብከ አነ። ያኸ ለወለት ምሽክለት ተግል ክሬነ ምስላቱ ልሼከ ሱግ። በስ ለአነ ዮም ይትካርጀኒ ንኩረስ። አምን ሐሬት ቃይረ በስ ለአነ። መጠት፣ መጠት፣ መጠት። አርጊ ስለ ከንተ ብጠር፣ ብጠሪ። ወልዋላ ሐተ ስባቀትካ። ወጋግ ባሕዋን ወዲታ። ምን ፈታ ይዙ ክነሰከ? እዚ ዮም አነ ሐይስ ምን በስ። ወሸቅ ላብ ጥራት። መለይ ሚስ ደሐንካ? ተሐይሰኒ ብል ለክ። ሀርብ የለ ኮነ። ወጋ ደሐንካ? ቃይራ ተላምዕል። ሀርብ የለ ከን አምስሌ፣ አምስሌ። ሐኑ፣ እንደ በጣሪ። አብየ ክሜል ሚቱ ደሐን? በጣሪ በስ በጣሪ። አነ ዮም ከም አቡከ ክሜል እንዴ ገብእ፣ ከም ኦሮ ሸባብ ወድ 22 ሰነት፣ 23 ሰነት፣ 25 ሰነት ከም ሐዜ ክረኝ በስ። እግልኩም ከም ሸባብ እግል ርኤኩም። አነ ስምዒኒ። እግል ሕሌካ ሐዘሌኩ፣ ተጅዝየ ምከፎ። እንቱም እግለ ክትሕለው? የይ፣ እለ እንቱም ዘመም ናብለ ክሌኩም አም። ከላስ ደሐን ሰኒ። ሕሌኒ መላናማ መፋግዕ ገብእ እዩ። ሰኒ። ክርባይ ተድላዋሌ፣ ካም ሓለንጊ ወክርባይ ተድላዋ፣ ካም ሓለንጊ ላሌ፣ ወላሌ፣ ወላሌ ላሌ ግንሒ ጎዬ፣ ላለየ ላሌ ግንሒ ጎዬ፣ እንደ ፈታሕክዩ ለሕልምየ፣ ምን ብጥረቸይቲ በሊ እፎዬ፣ ምርወት ውደይ ከበሊ ንሑዬ፣ ወክርባይ ተድላዋ፣ ካም ሓለንጊ ወክርባይ ተድላዋ፣ ካም ሓለንጊ ላሌ፣ ወላሌ፣ ወላሌ ላሌ ጋሙስ ግርሳ፣ ላለየ ላለይ ጋሙስ ግርሳ፣ ልብየ በዲር እስክት በገሳ፣ ሸባብ መለሀይ ክንደት ሓረሳ፣ ገድም ደሐን ወዐሊ ሐኑ ጸዓዳ ወክርባይ ተድላዋ፣ ካም ሓለንጊ ወክርባይ ተድላዋ፣ ካም ሓለንጊ። ጁከት፣ ጁከት፣ ጁከት። ሄይ፣ ለሓለወ ሰስዕ ላላ። ኣብ ስተል ትመቐልጥ እሌኮ። ኣብ ስተል መምጸቱ እትለይ ቀባ። ያ ኣብ ስተል ትንዒ። ንዒ፣ ንዒ ጁከት ሰኒ ፍጠኒ። ህቱቱ፣ ህቱቱ፣ ከጀረ ካብና። ደሓኑቱ፣ ኣወት ከደን ሰስዕ ኣበኑ። እና ሰብ ደሓኑ የላ። ትምኒ፣ እንት ናይ ክትብሊ ሌኪ። እንደ ብልብል ሃለ ዲዩ ተንስዩ። ንዒ፣ ንዒ ንስምዖ። ላሌ፣ ወይ ላሌ፣ ወላሌ ላሌ ዲፈረብየት። ላለየ ላሌ ይትፈረብየት። በለ ቤለተኒ ለከለምንየት። ግራ ቃብል ዓልኮ ግል ተምሽየት። እምስተል ታይሰኒ ልክርፉፍየት ወክርባይ ለዋይ። ሰምዒ ለኪ። ሰምዒ ለኪ ልሕላዩ። እምስተል ክርፉፍየት ልብለላ። የሰጥቀቸ ልግባእ እንሻላ። ደሓን። እንት ናይ ክትብሊ ሌኪ። ለወላድ ለዲባ ሻርዕ እንዳ ከርፈያ። ለሐለ እግለ ወሳስዕ ለሐለ ይትብሊ። ይሄ ብበሪ። ኣብ ክመ የላታ ይትከመላ። ይትከመላ። ምን ከመለላ? እለ ሕጌ እግሌ ለቤለያ የአጥፋእክዉ ተመንገቢ አነ ትምኔቲ አነ በስ ግንትርኤቱ። ወይ አናቲ። እለ ኣብ ስተል እብ አማን ገለ ወለት ንኢሽ ፈትያላ ጁከ። ትምኔት። እምኔት ገባእ ሎቡ። እተ ሐለ ውሳሰዕ ሌኮ ልብል ሀለ። ወእገር ታሕት ሐለክ፣ በለክ፣ ሐለክ፣ ሐለክ፣ በለክ። ማዙ፣ ፋሽን ሾው ትልሚ ደሓን? ተባይ መጻ፣ ተባይ መጻ ከነጋ። እምስተል ተሓይሰኩም ለኩርፎፍየት፣ አልሐምዱሊላህ። አዘ ዲብ ልብኩም አቅበልኩም። ሱብሓነላህ። ኡፍ። ላ ሐውለ። ንዓና ዘን ይጊስ። ያኻ ይገይስና። ኣነ ከላ ይገይስን። ዋላ ጣራት ንሽ። ምን እዴና ፈቅዳ። ስበይና ሐኑ። ሕና ሸባባት ዐልና። እንት እንታይ ዐልክ? ኣይ ዐልና፣ ንአዘን በል መጻና። ላኪን እተ ወቀትኩም ዐለያማ ምስነትኩም። ሎ ንግረን ትብልሌኪ፣ እንደት መላሻያ፣ እንደት ገላበባያ፣ ጨፍረን ንረይ ዐና። እንትን ላኪን ስገ ብሹል እንትን ታብቂ። ከስረ ብሹል እንትን። ሰላም ዐለይኩም። መርሐባ ዐለይኩም። አም ክሜል። ያ ረይ ሰኒ ሔሊ እንቱም ቦዳ አልኩም። ሰኒ። ሁሉም ዐለይኩም። ወላሂ ሰኒ እንታባዕኩም አነ ረይ መዕና ሰራ። ላ ኢላሃ። አይዋ። ሽግልክ ባሕደይኩም። አም ክሜል። እንቱም ንየትኩም ተርፈት ወዕምርኩም ሐልፈ። በስ። አይዋ። አዘ አቡየ ምን እብለኩም ትትከቦታ ምኒ? ሐኑ ይበለ ቢያላ። ሑየ በሌን ልብለና ዐለማ ምን ትላካን? ሰዘ ገድም አክላና መሳቂቶ ጋና። እንታ ንያትካ ተርፈት ወዕምርካ ሐልፈት ትብሉኒ ሌኩም? ወላሂ ያኸ ረቢ ዕምር ጠዊል ለሀበኩም ወዓፍየት ዲኮን አም ክሜል። ምን ለወኬን በስ ምን ትወስኮ ተሐዙ ሌኩም? አሚን ኢንሻአላህ። አነ ለበስ ክቡተ ምንኩም እሌኩም። ማትከባት ላዝም ተአም ክሜል። ሕማም፣ እብር ወሞት እብ ቃስብ ንትከበቱ። እግልሚ ቃኑን ጠቢዐት ሰበት ገብአ። ሱብሓነላህ። እዚ ኸላስ ግን ናያ ተመት። እንቱም ህዬ ዕምርኩም ወንየትኩም ምስል ገይስ ሀላ? ተማም፣ ዕምርነ ወንየትነ ምስል ገይስ ሀላ። ግሩም ገይስ ሀላ። አይዋ። እንተ ከም ፈስል ባጽሕ እንተ? ከም ፈስል ባጽሕ እንተ? አነ ሳትሳይ። በስ፣ እንተ ብዓክስ ናይ ጠቡቃ። እንተ ዛይድ ከም ፈስል ባጽሕ እንተ? አነ አም ክሜል ዲብ ጀነራል ሐለፍኮ፣ ላ ለተረፍኮ ሐራ ደምከም። ሱብሓነላህ። እንታመ ለኢከሱክ ረክበት ረክበተከ። አነ በስ ደሐን ቱ ውላድ፣ እንቱም ኢትክጀሉ፣ እ? እንቱም ንየትኩም ተርፈት ወዕምርኩም ሐልፈ። ሳምዑኒ ህሌኩም፣ እ? አዜ ህዬ ለሐልፈት ተ ኢለዐርወ እንዲኮን፣ ለተርፈት በስ ተዐሬ፣ እ? አየ። ናእሽ እንቱም በስ ዐርወ፣ ኢትሕመቆ። ወላሂ አባንኩም ተ ዐም ክሚል። ሕነ በስ አዜ ለሓልፍና ለሀላ፣ ለልቀደረነ ጅህድ እንደ ወዴና እግል ነዐርዮ ቱ፣ ኢንሻአላህ። ሰኒ፣ ሰኒ ወዴኩም ሌጠ። መሰል ልብሎ፣ ለሓልፈት አክል ዕቃል ወለህሌት አክል ሕሻል ልብሎ። አዜ እንቱም አክል ሕሻል ታርፍኩም አለ። ሕነ ላኪን ስብሓነላህ ቃድረት አክል ዕቃል ታርፍነ ለክልኤታይ ተቃርበ ከዋትምነ ለገርም ኢንሻአላህ። ራይኩም፣ ራይኩም። አክረትኩም ትገርም። አሚን፣ አሚን፣ አሚን ኢንሻአላህ። አቡየ ክሜል፣ እግል ትሰአልኮኒኒ። አዜ ሰላት እግል ዐሬት ጣይቦክ። መልሓሪት በስ። አየ። እለ ናስ እብ ደሐኖቱ፣ አፎ እግልኩም ሌጠ እንደ ትሰአለ ጌሰ። መለይ፣ እለ በስ፣ ወክርባጅ ትትላዋለ እግል ትሰእል ምነ ሕነ ኢነአምረ። እስ ክርባጅ ልሸውጠካ፣ መባለትካ ቱ ዛይድ ህይ። ሐናን፣ አቡየ ክሜል አስእለት ክል እሊ ሰበት ካሪ ዲብከ ዐለ፣ ከፍያ ኢልክበት ዲባ ቤለ ፒንት። ጊሶ ደም ሰአልኩም ልግባእ፣ አነ ዛት ጋይሰት ሌኮ ሳምሑን። ሰሌኪ። የላ፣ የላ። ላ፣ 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 ሓሻ ወለላ። ክሜል እለ ኩሉ ኩሉ ኢለውዕላ ምሕሴን። አብ ሕሴን፣ አነ ውትነየት እብ ዕና ረኤናሁ፣ እዝና ሰምዐነ እንደምለኩም። እም ሕሴን፣ አነ እሊ ክሜል ክም አርወሐቼ ሰበት ርእዮ፣ ልእለ ትበያ ምን ትብላ፣ እስክ እብ ዕንቼ ይርኤኮ ወብዘንየ ይሰምዐኮ ኩሉ ረእሱ ይአምነክን እብለከ ህሌኮ አነ። አብ ሕሴን፣ ክግል ትትአከዶ ምና ተሐዙ ህሌኩም ምን ገብእ፣ አፎ ሐቴ ይእንወዴ። ምን ኢዲ? እንቱም እት አብ ስተል ክሜል እተስሎ፣ ወአነ እት ምኔት እንደ እተሰልኮ፣ እለ አካነት ዲባ ትትከረ ለቀድየት ወዲብ እለ እሉ ትወድወ። በስ፣ ግሩም ገብአት፣ አነ ለቀድየት እግል እትአከድ ምነ ምራጄ ሰበት ቱ፣ እግል እደውል እቱ ቱ፣ ውላ ካነት ተግን አብሽላት ሐር። ሐረ ሐሰት ኢትትረፍ እትክን በስ። ሐቲ ሐሰት ኢትተርፍ። ደሓን። ሀሎ፣ ሀሎ፣ ክሜል። መርሐባ፣ መርሐባ፣ ሐዳር። ሃይ፣ በብኼር። መላይ እት ቅሩብ ምን ተለ በስ ንያትከ ዋድያም ዐልና ኢኮን ዮም አፎ ኢትመጽአና። መርሐባ፣ መርሐባ። አዜ ኖስ ቤት እት ገይስ ምጣ አብያትኩም ባጽሕ ሰበት ህሌኮ፣ እንሻለ ሸንከ ዲብኩም። በስ ምጻና፣ ምጻና፣ ይበሽከፍትና በጋለ ምን ገብእ። እስማዕና ሐዳር። ሚ ደሓንቱ? ላ፣ ላ፣ ደሓንቱ እንታ ትገድም ለጋር ሐር እንሰር ክምሰል መጽአካና ንህድግ እቡ ምስል። የላ፣ የላ፣ መርሐባ፣ መዓል በኪ፣ መዓል በኪ። እም ሕሴን፣ አነ ገድም ድውል ህሌኮ፣ ዘክሜል ረከብኮ ከግል ልምጻና ስኡል ህሌኮ። ሀያ፣ እንቲመ ደውሊ። ከላስ፣ ተለፎንዬ ጅወት ህሌ። ደውሊ ሀያ። ሰኒ። መርሐባ ጁከር። መርሐባ ትምኔት ሰኒ ውዕለት። ማሻአላ ምን መዓል ዮም ለሐይስ አለቡኑ ኖሱ። ማሻአላ፣ ማሻአላ። ኼር በሽሪና። ትምኔት፣ ዮም ዐዙመት ህሌትና። ወእንቱም ምስልና ዲባ እግል ትውዓሉ ንሓዝ ህሌና። አነ ዮም ጁከት ሕቼ፣ አብ ስተ ለምዕል ለቤሌኒተ ህግያ እግል አትዕሱተ እትጸበሩ ህሌኮ። ማዕሌሽ ትጽበጥ እቼን ካልኣይ መረት እንሻላ መጽእ። ህተ ላተ ቅሰኒ ምነ። አብ ሕሴን እንደ እተሰለ ዲቡ ምጽአና ብሁለ ሀላ፣ ውትለ መጽእ ሀላ። እንቲመ ሰአልክዩ እግለ አብ ሕሴን ጁከት። ከኖሼማ። ከለ ገአት ምን ገብእ፣ ያሬ ዐዙመትክ ተሐደረት፣ አዜ መጸኪ ኢሉክ እለ ጀበነቼ እንደ ሐደግኩ። መርሐባ ብክ ምጽኢና በስ። መዐሰላመ። مرحبا، أستاذ. تعجي. كيف الحال؟ عاد كفر. تمام، الحمد لله. كلهم الحمد لله. ولاد حملو؟ كلهم ما شاء الله. نديكم من هنا. لينا. በቃ ዐሲርክን ስተያ ወታጀካ። كويس. ንምጸክን ተናመ። كويس. ወላ ቡን ይደግልክ? لا، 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 عليك لا ቡን። لا، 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 لا. شكرا، خلاص، شكرا. لا، ታጀካ። አቡየ እብ ሸፋግ ሐናን ትላኬ ዲቤ ቤለንክ በማጸት ክሌኮ አና። ዮም ዐድና እብ ክሱስ ቀድየትኩም እት ቤት ጅምዓም ህለው። ከመይ ትብል ጃምዓ ዘ? ከመይ ትም ልጀምዖ? ከመይ ልትሻርዕ እንደ ረክባያ ሰስዕ እግል ዐላ፣ ወዛይድ ለትናቅድ እግል ዐላ ወገለ ልብሎ ሰማዕኩም ክሱስ ይልግባእ። እወ፣ አነ ዕምሪ ሓጭረት። አዘ ዘመትኮ ትብል ሰሚራ ሕቼ። ከዛ አነ መኡደ። አዘም ትወደስለኪ፣ ህድእ እንደ ቤልኪ ዲብ ዛይድ አተስሊ ወኩሉ ለመውድዕ አፍሂሞቱ። አብሽር ከሄን አዋዕ ክፈርሂ። እት ምብዳእኪ ስበቲ፣ ፍታሕ እተ የተገባያ። ከላስ ኮይስ። አዘ ቤት እንዴ እንጌስ አተስሉ ዲብ ሽፈጊ። أهلا ሐኑ። هلا ዛይድ። أخبارك يا أخي، كيف الحال؟ ዮም ሰኔት ትፍቀደኪ፣ ከፎ ፈቀድኪኒ? ስምዐኒ ዛይድ፣ ዮም እት ቤት አቡየ ሐዳር ሐርብ ህላ። ሚ ሐርብ? ሐልቼ ጁከት ወአቡየ ሐዳር ዮም እግል ዐመቼ ትምኔት ወአቡየ ክሜል እት ቤት ልውክያሞም ህለው። እብ ክሱስ ቅድየትነ ህዬ ጅምዓም ህለው። ዮም እለ ቅድየትነ እት ጣውለት ከረወ ምን ገብእ መርሐባ፣ ወኢከረወ ምን ገብእ ኖሼ እግል እህደግ እባቱ። አቡየ ሐዳር እለ ክፈያ ጠልገት ዮም አነ እትለ ነሐርዬ ኖሼ እግል እትከበታቱ። እንተ ሐቴ ኢትትሃጌኒ። ትም ሌጣ በል አፉከ ጽበጥ እግልዬ ኖሼ እግል እትሃገባቱ። ላለ፣ ላለ፣ ተስለሚ፣ ተስለሚ። አነ ኩሉ ርእሲ ይትሃገ ትም። يلا خلاص، مع السلامة. ቻው። ፖው፣ ቀድየት ዮም መሕከመት በጽሐት። ያ ረቢ ስዲ። ሰላም ዐለይኩም። عليكم السلام. مرحبا، مرحبا كميل. أرحب، أرحب، قدم بل. خير، أرحبك. أهلا وسهلا، بخير. الحمد لله. ما شاء الله، ما شاء الله. كيف حالك؟ الحمد لله ይባል፣ الحمد لله. الحمد لله፣ ደህና ኣለና፣ ما شاء الله. الحمد لله. يا مسهل الأمور. ያው፣ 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 በስ ብሰራሐ እብለኩም ህሌኮ። እለ መውዱዕ ለእግሉ እኩባም ህሌና። እግል ኢንህደግ እቡ በስ ከጀልና። እምነ አስተብደ ኖሱ ቀዌት እንተ። ሰራሐን እሊ መውዱዕ በስ አነ ከብደ እቼ يا جماعة الخير። ከብደ። አብ ሕሴን ሐዳር። ሓይስና ወበዓል ገጽና እንዶ እንቱም። ሓይሰት ኖሰይ። ሽኩረን። እንደ ሳምሑኒ ለቀድየት ኖሼ እግል እትሃጌ እባ አጅዞ እየ። ያው ኪትክ ጥቅለል እንሻላ ትምኔት። አነ ኖሱ ወላሂ ረቢክ ምን ተምኒ። እለ ቅድየት ረአሰ ወዘነበ እንደ በደ ምንዬ በስ ውሩጥ ጸንሐኩ ውሩጥ። እለ እብል ባድየት ምን ያለተ ደ እንሻላ ያኒ ረቢ ዘንብ ክልዓልን። ትፈደሊ፣ ትፈደሊ በስ። አብ ስተል እግል እለ ሐኑ ልቡለ ወለት እንደ ከርፈያ ለሐለ እላ ወሰስዕ እግለ ዐለ። እለ አብ ስተል። አይዋ። ወምን ኩሉ ለአኬ እም ስተል ከርፎፍየት ልብል ዐለ። አነ ከርፎፍየት አነ። አባይከ ከርፉፍየት ልግበእ ትምኔት። መላይክመ እንተ ከርፉፍየት ኮ ትብላተ እግል ትምኔት። አነ ሸባብ አነ ወተአበረት እኘ ክበብ ቤተ። ያ፣ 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 እለ ኩሉ ኩሉ በስ እምበል ሀበል እንዲኮን፣ እለ ትምኔት ኢተዐቤከ ወኢተዐቤ። ወላ እለ አበይ በሉ። أسبيتا، أسبيتا يا جماعة. አነ ዲብ እለ ንግኦኩ ኩሉ ህግያኩም እሰምዕ ዐልኩ። ማሌ ያ ፋዙ ማዘር ወዐመቼ ትምኔት እተ ገበይ ሐለክ በለክ ልብላ። ሐለክ በለክ? አይዋ። ወአነ አክቲቭ አነ ኢኮኒ፣ አሳስለ ሐለክ በለክ እግል አምር እንደ በግራ አቅበልኩ። ወገናሕኩ። ዐሚ ክሜል ምስል ምንታይ ደነው ሳሴዕ ዐለ። ሳሴዕ? ሳሴዕ። አልኖራ ወህተን ዲቡ ልተርጀገ ዐለ። አሃ፣ ከበገል ሐለክ በለክ ናየን ያኒ ተርጀገት ዐለ። Yes, of course. እዜ እብ ቲዮሪ ላይ ገባ ፕራክቲካል እግል አርኤኩም ቱ። እቀድር። ያከ ዐሚ ክሜል ሳሴዕ ወሐለክ በለክ፣ ሐለክ በለክ፣ ወህተን ሐለክ በለክ፣ ሐለክ በለክ። አዜ ህቱ ቤለያ ወህተን ሰበት ቤለያ ለትልያ ባርጂ ኡኖ እብ ኡኖ ሐለክ በለክ እብ ሐለክ በለክ ተለግበት። እሊ እዜ እስክ ሐንፈያቱ ወፉል ታይም እግልኩም ሐንፍ። ያ ጀማዓ፣ አዜ አነ ኩረት ሰበት ህሌት ማንቸስተር ዩናይትድ ቶተንሃም ሰበት ሀለያ ኩረት ግሬቱ። ቀስ ኩረት ከይትስሜ። ሄና ለቀድየት ምን ባልሐ እምብልከ ውሩጣም ወእንተ ኩረት ወማ ኩረት ትብል። ኩረት እለ ትራስከ ልክራዋ እንሻላ። ኦኬ፣ ቴስታ ትበበልሰ። እትና። السلام عليكم. مرحبا، مرحبا، عليكم السلام. مرحبا أولاد. مرحبا، مرحبا. ኣርሕቦ፣ ኣርሕቦ ይበል። ኣርሕቦ። ከዮ ገድም ክመ ሕነ እተ መውዱዕነ እግል ንዋስል። እብ ዕንቱ ለረአ ወብእዝኑ ለሰምዐ ሰበቱ ለልሽህድ እም ሕሴን፣ እንቲ ሸሃደትከ ሀቢ። አነ እለ ትምኔት ለርኤታ ለርኤኮ ወላ ሰምዐኮ። እለ እብ ስተል ክሜ እተ ሻርዕ እግላ ወለት እንደ ከርፈያ ለሐለ እግላ ወሳሰዓል። እለ እብ ስተል። እለ እብ ስተል። ያ ስብሓን አላህ ቃድር። አሀ ክሜን። እተ ከብደ ክስከስ ተምሲል ዐለ ሐዳር። ተምሲል። አይወ። ወእድንየ ተምሲል ተ። አነ መሰልኮ ወተምሲል እብ ደረጀቶም ከሬኮ ወገሜኮም። እቶም ባረከለ ፊሆም ገድም ጎማቼ ሰምዐውኒ። በስ። ሀውላይ። አማንየት ሚኮን። አም ክመ ጎማትከ ትልብናል። ባረከለ። በስ። እም ሕሴን። አነ በዲር ጽባብሕ ቤለኪተ። እሊ ክሜል እሊ መውዱዕ እሊ ኩሉ ኩሉ ይልውዕሎ ቤለክን ማሚ። አዘ እሊ ክሜል እግል ለአከ እንደ ኢገብእ እግል ለአስኔ እግለ ውላድነ እተ ደረጀቶም እንደ ትከራ ኔግሮም ወለደርሶም ዐለ። አዘ እንትን እሊ ሺ እሊ ትፈህሜክን ሚ ትፈህሜክን? ፈሀምነ። ሕነ ፍሁማም አሌነ። ወአግናዕነ። አግናዕክን? አግናዕነ። አልሐምዱሊላህ ረብል ዓለሚን። እለ ምን ገብእ? አነ ጸገምነ እግል ንውደ በስ ስምሑነ። በስ ደሐንቱ ምሽክለት አለቡ። አዘ እንትን አሰናይ አግናዕክን ወአሰናይ ለዋቅዕ አመርክን። ጀበነትክን አትሓርጸ በስ መስሙሓት እንትን ትፈደለ። አልሐምዱሊላህ ሰናይ ለጋር እግለን ወድሐ። ለጋር ሰናይ ወድሐ እግለን። እሙራት ዐለ። መርሐባ፣ መርሐባ ወኪራን። መርሐባ ይማ ስምር። ሐኑ። ኮሌክ ይማ። ብኼር። ማሻአላህ ወተባረከላህ። ከገድም ይኸው ስምዑኒ ውላድ። አዛ አነ በስ ያዕኒ ሌላ ግን ነአምር ነሐዘ ህሌና። እለ ጎማት እግልመ አትሐዜት ወዲብመ ዐለት። ያ፣ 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 ኬን በላ። እለ ጎማት ስላት ማሕበር ተሃገው በ ይኩን። ኬን በላ፣ ምንከ ኬን በላ። በስ። አቡየ ክሜል፣ እለ ቅድየት ዮም እንቱም ይሀደኩም ባ ምን ገብእ፣ ኖሸ እግል ተሃገባቱ። ኖስክ ትትሃገይባ። አበ ኖሸ እግል ተሃገባቱ። ሱብሓነላህ ቃድር። ከስምዒኒ፣ ምን እንተ ሕና ንሓይስ፣ ተእጅዝነ ግን ትሃገይባ። ከላስ ተሃገው። መርሐባ። መላይ በስ፣ በስ፣ ዲብከ ህሌት፣ ዲብከ ህሌት ክሜል፣ ዲብከ ህሌት። እሊ ዛይድ ዋልና። ዲመ ሰርክል እስዔ ወበጣሪ እየ ወማ አብጥረ ገብእ ልብል ዐላ። ከፎ ወዴኪ ስብሓን። አወል አነ ኮርስ ዐለ እግልዬ። ለህቱ ከም አወላይ መውድዕዬ ወመውድዕ ዛይድ ህዬ ከም ካልኣይ ዋድየቱ ዐልኮ። ዛይድ ሑዬ ላኪን ረቢ ልሕፈዙ ለካልኣይ ከም አወላይ ወለአወላይ ክምሰል ካልኣይ ውደዩ ልብለኒ ሰበት ዐላ። እበጥር እግሉ ይዐልኮኒ። አዘ ላኪን ለአወላይ እንደ አትመምኮ እተ ካልኣይ ቅብልት ሰበት ህሌኮ። ኣይትዋስሊ። ዛይድ ከማ እንተ ትፈቴኒ፣ አናመ ፈቴከ። ዬ፣ ወምንኮር ትጽባጣኪ ለወለት እለ፣ ክማ እንተ ትፈቴኒ፣ አናመ ፈቴ፣ እለ ማሕበር አበጅኩ ሐውክት ምግቦም ግሲተ፣ ኢትከጅልየ፣ ኢትከጅሊ ሽውየ። አቡየ ሐዳር፣ ሐውመ ፈቴ ጋኮም እግል ኢበለኩም ተሐዙ ህሌኩም። ያው ስምዐ፣ ያ ስምዐ። አማ ሐዳር፣ እለ ወለት እፈትዩ ትብል ህሌት። ሐቆ እፈትዩ ትብል ህሌት፣ ይሄን በስ ረቢ ፍሩካ ደሓን። የስ፣ እለ ምን እብል ሀለ፣ ትመ ረቢ ይባርክትከ እንሻለ ሼከ ሱቅ። ይባ፣ ፍቲ ረዳው ምስተርዳቱ ማሚ፣ ሆይ ትባርኮ እግላ። አሃ፣ እለ ምን ገብእ በገ ኩሉ ለማሕበር በስ እንደ ትጋመ ማጽእቱ። እንደ ትጋመ ማጻም ሀለው። አነ ባስር ያው ሕነ ምን ያ ጀማዐት አልኸይር፣ አነ ያኸ ዲብ ሰምሰረት ሰኒ ፈዳብ አነ እብል ዐልኮ። ላኪን ፍድብናየ በስ ዲብ መምተለካት ክምሰልቱ አመርኮ። ያኸ ፍቲ አነ ወዛይድ መለህየ ተሐላልና ምኑ። ላኪን ባረከለ ፊሁ ዐም ክሜል እንደ ትካረፈዩ እትለ ቤት አምጽአዩ እግልነ። አማ ሐዳር ብዳዐት ሐቆ ቤት እቴት ህዬ እግል ትፍገር መምኑዕ ቱ። ቤት ሐቆ እቴት እሊ መውዲዕ ኢተፍግሮ ምንና። ኢትፈግር። ኢትፈግር፣ ኢትፈግር። ሰና አለ። ሐዳር ክእነ መስል አሽያእ ሐቱ ዶል ከደን ፈግረ ምን ገብእ፣ ሑድ ምኑ ለኢትሰረረታ መብዝሕ ቤት ኢለአቀብል። እተ ዲብ ሐዘ ሓሪት እዴነ ባረከለ ፊከ ባረከለ። እንታመ ክመ ሐዘ ሓሪት ኢንግባእ ትብል ህሌከ። ሱብሓን አላህ፣ በል እንተ ዛይድ። እለ ወለት እንተ ልብ ካሪ እለ እንተ ትፈትየ። መካናክ ሐንገልቱ ለንሳል መለግመቶ። ፋዙ፣ ንሳል በዓል ሚቱ፣ እምየት ዓባይ ሕሩ ከላ፣ ዲኖ ብሬን፣ ምን ልብየ ፈትየ ልብል ኣላ። ኣነ ብልሃለለ፣ ብሬናት ሄማ ኣምጻዮ እትሊ ማሕበር እዚ። ብሬን ልብለካ ኣለ፣ ብሬን። ማንዱቕ ልብለካ ይሃላ። ሓንገል ልብለካ ኣሎ። ሙኽ፣ ሙኽ፣ ሙኽ። ሙኽ። ኣይወ። ሙኽ ልብል ሃላ። ጀለ ጀላል ከመለ በልክሜ። እንተ ልበ ያመርከው። ኣይ፣ ሑካ፣ እሊ ምን የምር ኣነ? እደሬቶም እንደ ከሬኮ ከተምሲል እቡ ይገሜኮ። ጀለ ጀላል ከመለ። ይባ፣ ሓኑ ሕጂ ሓተ ቃዌቲ ኢኮን። ደርስ ወተአደርስ። ኣዜማ በሊሳ እግሉ ሰማዕኩም ተአድረሰተና። ኣዘ ይባ ምንያታ ይትሓርዎ ማዕለይ ካላ። ስብሓን። ያ ጀማዓ ሕነ ምን ይበል ምን ወርጣት ኣለ? እሉ ፈቴኮካ ወፈቴከኒ። እኩይቱ እግሊኒ ይበል ወክዱ ገብአ። ኣደ ስብሓን ኣላ ቃድር ያዕኒ ኣነ ወለት ፍላን እምጹእከ ህሌኮ ወወለት ፍላን ሓሪእከ ህሌኮ እንደ ቴልካሁ ለሰምዓካ ውላድ ኣክለ እዩ ምን ምእቱ። ኣጀኒት በስ ያዕኒ ጎማቱ ዴጉ በትካል ረቢ ዘመንና ለስነ ይሻል። ሰኒ ህሌካ ሓደ፣ ሰኒ ህሌካ። ውላድ ደረብ እንሰ ክቡቱ ሐቆ ይትወደነ ላኪን ጨሌ። ህዳ ይሄ መስተቅበል ትጠያቡኩም። ወዱኑ አጥፍሑ ኢተጭሉ። ሐቂቀት በስ ልህዳይ ላቱ ያዕኒ መስተቅበል ቱ ግልጭሌ አለቡ ግልትወደን ሀላሉ። ኣደ ገድም ሕነ ምወድነ ውትክሜል እለ ሐቆ ገብአት። እለ ሐኑ ወለትና ለዓዶም ኣነ ኖሼ ገይሶ። ሰኒ ወዴከ። ሰኒ ወዴከ። ወእንተ ዛይድ ሄ ወልናመ ምን እንተ ልእሱል እግል ልበ ይበንታመ በዓትከ ምጽአና። ኣይዋ። ህተ ተሓይስ። ኣይዋ፣ ህተ ተሓይስ። ዓሽ ያ ኣኺ ወላሂ። ተምሲልየት ናይ ዓም ክሜል ተማም ሸቄት ወላሂ። ያ ጀማዓት ኣልከይር፣ ሕና እሎም ሸባብ ክምሰል ለናይ ዓም ክሜል እቲ ደረጃትና እንደትከራ ለለእፍህመና ወላ ደርሰና ንሓዘሌነ በስ። በስ። ከገድም ይኸው ዋልዴን ሕነ በስ ኣዳሕ ጻዕዳ ንትሓመ ህሌና። ውላድና ሰሮም ንግባእ ወንዕቀቦም። ከምሰል እሊ እናስ ንግባእ በስ። ኣይዋ፣ ከምሰሌ ግቦ በስ፣ ከምሰሌ። ክምሰል ምን? ክምሰል እናስ ለሉ መስል ኣልከ ወላ ክምሰልካ ዓም ክሜል? ክምሰል እናስ ወላ ክምሰል ዓም ክሜል ልብሎ ኣለዎ። ስተን። ደሓን፣ ደሓን በስ ክልክልኝ።